တဖူႏလွေꩻသား။ ပေႏတန်ဖြာꩻဆာႏ ဝီဝါတလောင်ꩻ ခွိုင်းဒဲင်ကအဝ်ႏဒါႏ ဗွေႏဒဲနဝ်ꩻ လိုꩻဒဲနဝ်ꩻ တရိစ္ဆာန်ပေါင်းဒဲနဝ်ꩻ စတဲင် 31 ဒုံ ကအဝ်ႏအုံဒါႏ သတ္တဝါပေါင်းစုံဖုံႏယို အဝ်ႏလွေꩻလွဝင်ꩻ တဖူႏပငါပရာꩻတွော့ꩻ ထွာဒျာႏ တဖူႏလွေꩻသားနွမ်းနွမ်းတဲင် ကအဝ်ႏရိုꩻ ကအဝ်ႏဒေါ့ꩻ ကအဝ်ႏကော့ ကအဝ်ႏမောင် ကအဝ်ႏဆုတောင်ꩻဒျာႏဝင်ꩻနဝ်ꩻ မဲဉ်လွေꩻဒျာႏ တဖူႏဟဝ် မဲဉ်ကျုံႏဒျာႏတွမ်ႏလိုꩻဟဝ် မဲဉ်မော့ꩻဒျာႏတွမ်ႏအဟဝ်ဖဲ့ꩻကိုကွေးတဲ့နဝ်ꩻ။ လောကစကြာဝဠာအကို အဖြေင်းတွမ်ႏအဗွာ အအာတွမ်ႏအဆေ့ အပေ့ꩻတွမ်ႏအဗွောင် အရွောင်တွမ်ႏအဗိဉ် အတဉ်တွမ်ႏအသွါ ကရိုꩻဒျာႏ ဒွိဟဒွုမ်သွယ်မုꩻတရာꩻနဝ်ꩻ ခွဲးထိုꩻတလတဝ်းတဲင် သတ္တဝါမျိုꩻပေါင်းစုံသီး ကအဝ်ႏလွေꩻဒျာႏ တဖူႏနဝ်ꩻနယ်။ အယပ်ꩻတွမ်ႏအသာ အမာꩻတွမ်ႏအမဲဉ် အထင်ꩻတွမ်ႏအလင် အယွမ်တွမ်ႏအဗွေ ခြွေတွမ်ႏမွ ငတွမ်ႏငွိုး တလွိုတွမ်ႏသွင် အောင်တွမ်ႏထဲ့သွုမ် နဝ်ꩻလိုမ်းမကာ အာငါအာမျိုꩻ မိဉ်ႏဒေါ့ꩻရိုꩻ အတလုဒါႏတဝ်းနဝ်ꩻသွူ။ တဖူႏလွေꩻသားကထွာဒါႏ ခွေသီးနီနာꩻဖုံႏယို ကျုံႏမော့ꩻတွမ်ႏအဟဝ်တဲ့နဝ်ꩻ အကုဲင်တဲ့နဝ်ꩻ ကျုံႏမော့ꩻတွမ်ႏအဆင်ႏပြေႏမုꩻတဲ့နဝ်ꩻ အဆင်ႏတပြေႏတဝ်းတဲ့နဝ်ꩻ ကျုံႏမော့ꩻတွမ်ႏ သꩻချမ်ꩻသာႏမုꩻတဲ့နဝ်ꩻ သꩻဆင်ꩻရေꩻမုꩻတဲ့နဝ်ꩻ စတဲင်စတဲင် ပြဿနာပေါင်းစုံ မဲဉ်ကျုံႏတလူႏနုဲင်းမုဲင်ကျုံႏ မေတ္တာႏတရာꩻ အွဉ်ႏဆငါတဲင် လွေꩻငါငါ ကာꩻထဲင်းထဲင်းတွော့ꩻ နမ်းသꩻဆန္ဒအတွိုင်ꩻ ယံကမော့ꩻ ယံကကျုံႏဒျာႏတွမ်ႏ တဖူႏအချိုꩻနာꩻကံႏ ကားကအဝ်ႏ ကေꩻဇူꩻတန်ငါ သနေ။ နီပါꩻနမ်းသꩻ ယံရျူႏစွုမ်ႏ။